ሰላመትና ትከበቶ ትረይም ወቅሩብ እንደ ገአኩም በርናቢና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ ለትሌኮ እግል አዘ ለዳለ አክባር ቀድም እግልኩም ቀደሙ ላኪን ሐብሬ ብና። እብ መናሰበት ዒድ አልአድሓ አልሙባረክ ፈጅር 28 ጁን ዒድ ረስሚ ክምሰልቱ ነሐብር። ወብለ መናሰበት ሄኒ ዒድ በኺት ወስዒድ እግል ኒበል እንፈቴ። አዘ አርእስ አክባር። አቅሊም ጋሽ ባርካ ዕዉታም አትሌታት አትናየታ። ዶር አዋልድ አንሳት እግል አደቀቦት ካድም ገብእ። ኤርትርዪን ስካን አውስትራልያ ተበሩዓት ለአተላሉ። እስራኤል ዝያድ መሕደሮ ያሁድ ክምሰል ትበኔ ተአክድ። ሩስያ ክለ ጥያራት ሐርብ ብሪጣንያ ትካረፈት። እት ከነዳ ብሰበብ ነድ ባዕ ዕጨይ ብዙሕ ኸርባ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። እዳረት አቅሊም ጋሽ ባርካ እግላ ተዐወተው አትሌታት ወሙደርቢን ናዲ አትሌቲክስ ለአቅሊም እብ ማል አትናየተት። ለዲብ ዮም 22 ጁን እት መዲነት ባርንቶ ለገብአ አትናያት ዕዉት ብድራ አስመረ ማራቶን ሰነት 2023 አትሌት ናሆም ኤርምያስ ወብዕዳም አርበዕ አትሌታት ኦሎምፒክ ወሙደርቢን ቶም። እብ አሳስ እሊ አትሌት ናሆም ኤርምያስ 15,000 ናቅፋ ዲብ አስመራ ማራቶን እንደ ሻረከው ብድራ ሰኔት ለአርአው አትሌታት ክል ምኖም ከ5,000 ናቅፋ እበ ከስበዋ በቃዐት ዲብ ፈሪቅ ወጠን እንደ ተሓበረው እድንያይ ብድራ ወዱ ለህለው ክልኦት ብዕዳም ክል ምኖም ከ4,000 ናቅፋ ወሙደርቢን 6,000 ናቅፋ ተህየበው። ርኢስ ፈደሬሽን አትሌቲክስ ለአቅሊም አሰይድ ዳዊት ከላሌ ዲብ ቀደመያ ከሊመት፣ ለስሜት ወጠን ወለአቅሊም እስሙያም ለህለው አትሌታት ተአምርታ ናይላ ዲብ አቅሊም ጋሽ ባርካ ለህሌት መቅደረት ክዝንት ክምሰልቶም እንደ ሐበራ፣ ዲበ መጽእ ወክድ እተ ወራት ሕስር ዛይድ ክምሰል ገብእ አከደ። ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ እብ ጀህቱ፣ ዲብ ናይ ወጠን ወእድንያ ብድራ ዐውተ ሰጅሎ ለጸንሐው አትሌታት አሰናይኩም ሐቆ ለቤላ፣ እዳረት አቅሊም አትናያት አትሌታት እብ ሕስር ክምሰል ትከድም እቱ አከዳ። እተ መናሰበት ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ እተ ሓለፈያ ለእከት፣ አትናያት ለስምዓዶም ለአስመው ወባንዲረቶም ለወቀለው አትሌታት እግል ሕፍዘት ለዐውተ ወአፍረዮት ዌርሰት ሸባብ ገጽ ቀደም ለለአብል ሰበት ቱ፣ ኩሉ ዶሩ እግል ልቀድም ትፋና። ዕዉት አስመራ ማራቶን ሰነት 2023 አትሌት ናሆም ኤርምያስ እብ ጀህቱ፣ እበ ገብአት እግሎም ከብተ ወአትናያት ሐቆ ለሐመዳ፣ እግል ዝያድ ዐውተ ክምሰል ከድም ወምነ እሉ ራክብ ለሀለ ማል ወጃኢዘት እግል ዓኢለት ለጀላብ ወጠን አርወሓቶም ለቤዘው ሹሀዳእ ተበሩዓት ሀበ። መሕበር ወጠን አዋልድ አንሳት ኤርትርያ ፈርዕ አቅሊም ዐንሰባ መትነዛሙ እግል ልትደቀብ ከድም ክምሰል ሀላ፣ ዲብ ዮም 23 ወ24 ጁን እት መዲነት ከረን ዲበ ወደዩ ናይ ሰር ሰነት ጌማም ሸርሐ። እተ ወካይል መሕበር ዲብ ሙዴርያት ለሐድረያሁ እጅትማዕ ፈህም ወፈዛዐት መጅተማዕ ዲብ ዐዋዲ ድንጉር እብ አትፋዘዖት ሰበት ትወቀላ፣ ዛሂረት ለዐዋዲ ትነቅስ ክምሰል ህሌት ተሐበረ። አንፋር ቅዋት ድፋዕ ኤርትርያ እግል አትፋግዖት ዲባ ትነዘመ በራምጃት ዶር ወመሻረከት አንሳት ዐባይ ክም ዐለት፣ ወሸቃለ ሕኩመት ወእዳራት ደዋይሕ መዲነት ከረን ዝያድ 51,000 ናቅፋ እንደ አፍገረው፣ ዲብ እስብዳልየት ዐስከርየት ግላስ ለወደያሃ ግንሓትመ ሐመደያ። አፍረዮት አንሳት እግል ልዕበ ወርሐን እግል ልቅደራ እባ ገብአት ሰዳይት ቅፎታት ንህብ ወሰወሲት ፍገሪታ ለተአትናይት ክምሰልታመ ትቀየማ። እት ደንጎባ ናይ ሰነት ደፍዕየት ዕድውየት ዲብ ወክዳ እግል ትጀማዕ ወተእሂል እግል ልተላለ ለልብል ፊናታት ቀደመ። መስኡለት መሕበር ወጠን አዋልድ አንሳት ኤርትርያ አቅሊም ዐንሰባ አሰይደ አምነ ሐሰን እተ ቀደመታ ከሊመት ሄኔ፣ ናይ እጅትማዕየት፣ ሲያሰት ወእቅትሳድ መቅደረት ወመትነዛም አንሳት እግል ትደቀብ ጅህድ ትሩድ ገብእ ክም ሀለ አሸረት፣ ወመዓውነት ሰብ ሽርከት ሽቅል እግል ቲዚድመ አትፋቀደት። ዲብ ለትፈናተ መዳይን አውስትራልያ ለነብሮ ምዋጥኒን ዝያድ 27,000 ዶላር እግል ረዘቆት ሰንዱቅ ማይነት ሹሀዳእ ትበረዐው፣ ወመስኡልየት ራዕዮት 15 ዓኢላት ሸሂድመ ረፍዐው። ህቶም እሊ ተበሩዓት ለወደው እብ መናሰበት 20 ጁን አምዕል ሹሀዳእ ኤርትርያ ኦሮት ከእብ ጀሀቱ ዲበ ነዘመው በራምጃት ፊቃድ ሐበን ቱ። እብ አሳስ ምን መክተብ ቁንስል ዓም ኤርትርያ ዲብ አውስትራልያ ወኒውዚላንድ ለበጽሐተነ ሐብሬ፣ ስካን ሜልበርን 15,053 ዶላር ሰላዲ ወመስኡልየት ሰማን ዓኢላትመ ረፍዐው። እብ ተውሳክ ሱኪ ደጀን ሰውራና እባ ትብል ስሜት እት ናይ ዋትሳፕ መጅሙዐት ለትከምከመው ዲብ ለትፈናተያ ድወል ለነብሮ ምዋጥኒን 539 ዶላር እግል ረዘቀት ሰንዱቅ ማነት ሸሆዳእ ትበረዐው ወሐቴ ዓኢለት ሸሂድ መወለው። ኤርትርይን ስካን ሲድኒ እብ ጀሀቶም 4185 ዶላር ልትበረዖ እት ሀለው፣ 11 ምዋጥን ክል ምኖም ከሐቴ ዓኢለት እግል ልርፍዖ ገለድ በይአው። ዲብ መዲነት ፐርዝ ሄኔ 7456 ዶላር ተበሩዓት ልትሄብ ዲብ ሀላ፣ አሰይድ ዕብዮ ሀብተጽዮን ለልትበህል መዋጥን በይኑ ሰለስ ዓኢላት ሹሀዳእ መውል እንደ ሀላ፣ ብዕዳም ሰለስ መዋጥኒንመ ክል ምኖም ከሐቴ ዓኢለት መወለው። ለመዋጥኒን እብ ዓመት 27,224 ዶላር ተበሩዓት ማል ወመስኡልየት ራዕዮት 15 ዓኢላት ነስኦ ዲብ ሀለው፣ ብዕዳት 11 እግል ልመውሎ ገለድ ባይአም ሀለው። ኤርትርይን ስካን ጁባ፣ ጅምሁርየት ግብለት ሱዳን፣ ዲብ ዮም 25 ጁን እተ ወደው እጅትማዕ፣ ዲብ አደቀቦት ቅዋት እጅትማዕየት ሀድገው። እተ እጅትማዕ መመቅርሐት ጃልየት፣ ልጅነት ወጠንየት ሸባብ ጀብሀት ሸዕብየት፣ መሕበር ቦጥ ወሙነዝሚን ፍረቅ ርያደት ሽሩካም ዐለው። ሰፊር ዮሃንስ ተክለሚካኤል እት አህምየት መትከምካም እተ ሀበየ ሸሬሕ፣ ዲብ ሐልፈ መራሕል ለትረኤት መዳፈዓት ወለትረከበት ዐውቴ ፍገሪት ፋዝዕ ወትሩድ መትነዛም ክምሰልተ እንደ ሐበረ፣ እትለ መርሐለት ወምን ኬናመ እበ ትወቀለት እግል ተአተላሌ ክምሰል ወጅብ አብርሀ። እት ደንጎባ ዲብ ግብለት ሱዳን ለነብሮ ኤሪትርይን ዲብ እበ እሱስ ለሀላ ቅዋት እጅትማዕየት እንደ ትከምከመው ምኖም ለልጠለብ እግል ለአትምሞ ፊና ቀደመው። ሓይሳም መጣብለትነ ሐቆ እለ መትዓደይት ሄኔ አኽባር ካርጅ። እስራኤል እት ግንራሪብ ምውዳቅ ጸሓይ 60,000 ቤት ለከምክም መሕደሮ ያሁድ እግል ትብነ ቀረረት። ለበዝሕ ምነ መሕደሮ ሐዲስ እት ድዋራት መዲነት ናብሎስ ክምሰል ልትበኔመ አትአመረት። ለቀራር ለሰቀት ሐረከት ሐማስ ለምስዳር ዲበ ባካት ክሉቅ ለሀለ መሻክል ዐስከርየት ወአምን ለከየልም ክምሰልቱ ትትሐዝር ለህሌት። እስራኤል እት ሐልፈ ሳምኖታት ቅሩብ ዝያድ 1200 ቤት ለብእቱ መሕደሮ ሐዲስ እግል ትብነ ክምሰል ቀረረት ልትፈቀድ። ለዓድ ዲበ እት ሰነት 1967 እብ ሐርብ ለጸብጠቱ ግንራሪብ ምውዳቅ ጸሓይ ዝያድ 700,000 ምዋጥኒና እስክንት ክም ህሌቱ ተቃሪር ለልአክድ። ለምን ቃኑን በረ ላቱ ብና አግደ ሰበብ ደግሽ እስራኤል ወፍልስጢን ጋብእ ክምሰል ሀላ ተቃሪር ለአፍህም። ሩስያ ዲብ ዮም 26 ጁን ዲብ ክጡጥ ጀው ናያ ክምሰል ጸግዐ ለሸርሐተን ክልኤ ጥያረት ሐርብ ብሪጣንያ እንደ ከርፈት ክም በልሰተን ሐበረት። ለዲብ ጀው በሐር ጸላም ለትነሰአት ምስዳር እብ አሳስ እድንያይ ቃኑን እብ ደማነት ለበ ገበይ ክምሰል ገብአት ውዛረት ድፋዕ ሩስያ አትአመረት። ብሪጣንያ እብ ሰበት ለቀድየት ለሀበቱ በሊስ አለቡኒ። እብ አሜሪካ ለልትመረሕ ሕልፍ ቅብለት አትላንቲክ በህለት ኔቶ፣ ዲብ ጀው በሐር ጸላም ፈርሀት አምን ለሰብብ ሐረካት ወዴ ክምሰል ጸንሐቱ ሩስያ ለትሐሜ። እት ካናዳ ዲብ ቅበት ስስ ወርሕ ናይ ሰነት 2023 እበ ሳደፈት ብቆት ነድ ድባዕ ሐድ 7.5 ሚልዮን ሄክታር ድባዕ ዲብ ጨበል ክምሰል ትበደለ ተቃሪር ሐበረ። እብ አሳስ ለተቃሪር ሐድ 450 ብቆት ነድ ክም ሳደፈ፣ ሰር ምኑ ሄኒ ዲብ ሐን መራቀበት ክምሰል ኢወዐላመ ተአመረ። እብሊ ህዬ ዲብ ድዋር ጃርየት ለህሌት መደረት እብ ዕጹፍ እግል ቲዚድ ክምሰል ቀድር ሰብ መቅደረት ድዋር ለሐዝሮ። ለነድ ዲብ ታሪክ ለዓድ ምነ ሳደፈ ክእነ ለመስል ጅንስ ብቆት ለዐቤት ከሳር ድዋር ለአጅረ ክምሰልቱመ ልትሀደግ። እግል ራቀቦት ለነድ እድንየይት ሰዳይት ለትሓበረቱ ዐመልያት ገብእ ክም ሀለ ለተቃሪር እት ለሐብር፣ አግደ ሰበቡ መትበዳል ሓለት ጀው ክምሰልቱ ተቃሪር ለአፍህም። መሻክል ኢመትሳዋይ ሓለት ጀው እብ ደረጀት ዐለም ዲብ ዘይድ መጽእ ክምሰል ሀላ ልትአመር። ሓይሳም መተቅብለትነ ሐቆ እለ መትዓደይት ሙሲቀት ሐጫር ሄነ አርእስ አክባር ብግማን። አቅሊም ጋሽ ባርካ ዕዉታም አትሌታት አትናየታ። ዶር አዋልድ አንሳት እግል አደቀቦት ካድም ገብእ። ኤርትርዪን ስካን አውስትራልያ ተበሩዓት ለአተላሉ። እስራኤል ዝያድ መሕደሮ ያሁድ ክምሰል ትበነ ተአክድ። ሩስያ ክልኤ ጥያረት ሐርብ ብሪጣንያ ትካረፈት። እት ከነዳ እብ ሰበብ ነድ ድባዕ ዕጨይ ብዙሕ ከርብ። ሓይሳም መተቅብለትና አኽባር እብ ዓመት እትለ አቱማም ህሌና ወምስላ ታርፍ ለሀለ ያት።